ອັນນີ້ຄືຄົນລາວບາງກຸ່ມບາງສ່ວນທີ່ບໍ່ມັກລາວນະ ແຕ່ເຈົ້າບໍ່ໄດ້ຕິດຕາມລາວແທ້ຈິງເນາະ. ຄົນລາວ ວິນ ວິນລຽມ ລາວກໍຊ່ອຍຄືກັນ ພີ່ນ້ອງເອີຍເນາະ ລາວກໍຊ່ອຍຄືກັນ ກ່ອນລາວຊິມາມີທຸລະກິດຢູ່ໄທ ເວລາລາວລຳບາກລາວກໍຊ່ອຍເນາະ. ແຕ່ບາງຄົນບາງກຸ່ມ ຄົນລາວບາງກຸ່ມກໍ ໂອ້ຍ ເອົາໃຈຄົນໄທໄປເຖິງໄຫນ ໂອ້ຍ ຄົນໄທ ຄືຄົນພວກເນີ້ຍ ຄືເຂົາຢາກທຳໃຫ້ຄວາມແຕກແຍກຢູ່ແລ້ວເນາະ. ແຕ່ມັນກໍເຮັດຫຍັງບໍ່ໄດ້ ເພາະວ່າຄຳວ່າພີ່ນ້ອງມິດຕະພາບເນີ້ຍ ມັນຫຍັງກໍໜຽວປັ້ນເລີຍພີ່ນ້ອງເນາະ ມັນແກ່ນ. ນັ້ນແຫຼະພີ່ນ້ອງເນາະ ອັນນີ້ເຮົາກໍເວົ້າໃນເຖິງໃນສ່ວນທີ່ວ່າ ຄົນລາວບາງກຸ່ມບໍ່ມັກພີ່ນ້ອງເອີຍເນາະ ບໍ່ມັກທີ່ອ້າຍວິນ ບໍ່ມັກລາວຫັ້ນແຫຼະພີ່ນ້ອງເອີຍເນາະ ວ່າລາວເນີ້ຍໂກຍໄທ ເອົາໃຈໄທ ຈັ່ງຊີ້ນະພີ່ນ້ອງ. ທີ່ຈິງລາວກໍຊ່ອຍເບິດ ແລະ ມາເວົ້າໃນມຸມອີກມຸມໜຶ່ງເນາະ ຄວາມເປັນສິດທິຂອງໃຜມັນເນີ້ຍ ມັນກໍສິດຂອງລາວເນາະ ແຕ່ວ່າເວົ້າໃນອີກມຸມໜຶ່ງ ມັນກໍສິດຂອງອ້າຍວິນ ຫຼືວ່າ ກ່າວທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກເດີພີ່ນ້ອງເອີຍເນາະ. ມາເຈີມາພໍ້ຕູ້ຄຳມື້ນີ້ພີ່ນ້ອງເອີຍເນາະ ກໍບໍ່ມີຫຍັງຫຼາຍ. ເຮີ້ຍ ພີ່ນ້ອງເອີຍ ຕາມທີ່ເຮົາຕິດຕາມຂ່າວເນາະ ກະໄດ້ເຫັນຫຼາຍໆສິ່ງຫຼາຍໆຢ່າງເນາະ ທີ່ເກີດຂຶ້ນກັບພີ່ນ້ອງຊາວໄທຢູ່ຫາດໃຫຍ່ເນາະ ພີ່ນ້ອງເນາະ ທີ່ວ່າເກີດໄພນ້ຳຖ້ວມ. ຕູ້ຄຳກະສົ່ງກຳລັງໃຈໃຫ້ ແລະ ເປັນກຳລັງໃຈໃຫ້ ຕິດຕາມຂ່າວເບິ່ງເນາະ ແລ້ວກະໄດ້ເຫັນຫຼາຍໆສິ່ງຫຼາຍໆຢ່າງທີ່ໃນໄພນ້ຳຖ້ວມນີ້ພີ່ນ້ອງເອີຍເນາະ ແລະ ທີ່ສຳຄັນພີ່ນ້ອງ ສຳຄັນ ແລະ ທຳໃຫ້ທຸກຄົນເນີ້ຍໄດ້ເວົ້າເຖິງ ແລ້ວກະໄດ້ເຫັນວ່າຄວາມເປັນມິດຕະພາບ ຄຳວ່າພີ່ນ້ອງກັນເນີ້ຍ ມັນມີຢູ່ຈິງພີ່ນ້ອງ ມັນມີຢູ່ຈິງເນາະ ແລະ ບໍ່ໄດ້ເປັນດັ່ງທີ່ຄົນບາງກຸ່ມບາງສ່ວນໄດ້ເວົ້າເນາະ. ຄຳວ່າໄທລາວພີ່ນ້ອງກັນເນີ້ຍ ມັນມີຢູ່ຈິງພີ່ນ້ອງ ມັນມີຢູ່ຈິງແນວໃດເນາະ. ກ່ອນເຮົາຈະມາເວົ້າເຖິງ ຫຼືວ່າມາຄຸຍກັນເນາະພີ່ນ້ອງ ເພາະວ່າມັນມີຈິງແນ່ນອນ. ມີເອື້ອຍຜູ້ໜຶ່ງເນາະ ທີ່ລາວໄປທຳງານຢູ່ນໍເວບໍພີ່ນ້ອງ ຫຼືວ່າຢູ່ໃສແຫຼະ ຢູ່ຕ່າງປະເທດ ລາວກໍໄດ້ອອກມາເວົ້າເຖິງເນາະ ເວົ້າເຖິງຄວາມເປັນມິດຕະພາບ ຄຳວ່າພີ່ນ້ອງໄທລາວ ພີ່ນ້ອງກັນນີ້ພີ່ນ້ອງເອີຍເນາະ. ແລະ ລາວກໍອອກມາເວົ້າເຖິງກ່ຽວກັບຂະເໝນນຳພີ່ນ້ອງເອີຍເນາະ ວ່າຄົນລາວເນີ້ຍເກີດມາເພື່ອໃຫ້ຂະເໝນເນີ້ຍດູດ້ອຍຄ່າເນາະ. ເພາະວ່າລາວກໍໄດ້ເວົ້າຢູທູບເບີຂະເໝນຄົນໜຶ່ງເນາະ ແຕ່ຕູ້ຄຳກໍບໍ່ໄດ້ເບິ່ງດອກວ່າລາວໄປເຮັດອີ່ຫຍັງ ລາວເປັນຫຍັງເນາະ ແຕ່ລາວໄດ້ເວົ້າເຖິງຢູທູບເບີຂະເໝນນະພີ່ນ້ອງນະ ທີ່ອອກມາພາດພິງ ຫຼືເວົ້າອີ່ຫຍັງກັບໄທລາວບໍ່ ຕູ້ຄຳກະບໍ່ໄດ້ເບິ່ງເນາະ ເພາະວ່າເອື້ອຍລາວວ່າໃຫ້ດູຢູທູບເບີລາວ ຫຼືວ່າວິນ ວິນລຽມ ເປັນຕົວຢ່າງເນາະ ຄຳວ່າປະເທດລາວໄທນີ້ນະພີ່ນ້ອງເອີຍເນາະ. ກະມີເອື້ອຍເພິ່ນນະໄດ້ເວົ້າເຖິງຂະເໝນເນາະ ເວົ້າເຖິງຢູທູບເບີຂະເໝນຫັ້ນແຫຼະ ບໍ່ໄດ້ຊ່ວຍເຫຼືອ ແລ້ວກະອອກມາທຳຄອນເທັນແບບກວນໆບໍພີ່ນ້ອງ ຫຼືວ່າແບບໃດ ລາວກະເຊັງໄປເລີຍ ລາວກະເນາະ ຂໍໃຫ້ຊິບຫາຍວາຍວອດ ລາວວ່າເນາະພີ່ນ້ອງເນາະ. ແລະ ລາວກະຍັງຂອບຄຸນເນາະ ແລ້ວກະໃຫ້ເບິ່ງວ່າຄວາມເປັນລາວໄທເນີ້ຍ ມັນຍັງສຳຄັນ ແລະ ເປັນມາຈັ່ງໃດເນາະ. ຜູ້ທີ່ໄປບໍ່ໄດ້ ໄປບໍ່ຮອດ ຈອດບໍ່ເຖິງ ກໍໃຫ້ກຳລັງໃຈເນາະ ເປັນຫ່ວງ ແລະ ຕິດຕາມຂ່າວຕະຫຼອດພີ່ນ້ອງເອີຍ. ດຽວຕູ້ຄຳຈະພາໄປເບິ່ງຄລິບເນາະ ໄປຊົມຄລິບຈັກໜ້ອຍໜຶ່ງ ທີ່ເອື້ອຍລາວໄດ້ເອົາຂຶ້ນມາເວົ້າຫັ້ນ ພີ່ນ້ອງເອີຍເນາະ. ແລະ ປະເດັນຫຼັກ ພີ່ນ້ອງ ປະເດັນຫຼັກແບບວ່າ ເປັນຫຍັງໄທລາວຄືວ່າພີ່ນ້ອງກັນເນາະ. ໄປ ຕູ້ຄຳຈະພາໄປເບິ່ງເອື້ອຍເພິ່ນໄດ້ເວົ້າໄດ້ພິຈາລະນາໃຫ້ເບິ່ງກ່ອນ ພີ່ນ້ອງ ດຽວເຮົາຈັ່ງມາຄຸຍກັນເນາະ ພີ່ນ້ອງເນາະ. ດຽວຕູ້ຄຳຈະຂຶ້ນໃຫ້ເບິ່ງເດີ ພີ່ນ້ອງ. ປາຫ້າຫົວເນີ້ຍ ນີ້ແຫຼະ ເອົາ ປາຕີນຫ້າຫົວໃຫ້ມຶງແດກ ຍັດປາກມຶງ. ຖ້າມຶງຢູ່ໃກ້ໆ ກູຈະກະໂດດຖີບເລີຍ ອີສົ້ນຕີນ ອີພວກຊິງໝາເກີດ ອີຢູທູບເບີຂະເໝນ. ອະໄລທີ່ມຶງແຊ່ງປະເທດໄທ ກູຂໍໃຫ້ໄປທີ່ລູກມຶງ ໄປທີ່ລູກມຶງຄົນດຽວເລີຍ ໃຫ້ມັນຕົກຢູ່ທີ່ລູກມຶງ ອີສົ້ນຕີນ. ເອີ ແລ້ວມຶງກໍພູດໄທດ້ວຍນະ. ມຶງພູດໄທດ້ວຍ. ກູຂໍໃຫ້ລູກມຶງ ລູກມຶງຄົນດຽວເລີຍ ຂໍໃຫ້ລູກມຶງໄດ້ຮັບຄວາມເຈັບປວດທໍລະມານ ຫຼືໄມ່ກໍປ່ວຍເປັນອະໄລຈົນມຶງຮັກສາໄມ່ໄດ້ ອີສົ້ນຕີນ. ຕັດພາບມາທີ່ຢູທູບເບີຊາວລາວນະຄະ ຢູທູບເບີຊາວລາວເນີ້ຍ ເກີດມາທຳໃຫ້ຂະເໝນດູເຫ້ຍດູຕົກຕ່ຳໄປຈິງໆ. ຢູທູບເບີຄົນລາວທີ່ຊື່ວິນ ເຮົາດູເຂົາ ເຂົາມາທຳງານທີ່ປະເທດໄທ ໄດ້ເງິນເປັນກອບເປັນກຳຫຼາຍລ້ານມາກ ໃນວັນທີ່ປະເທດໄທລຳບາກ ເຂົາໄມ່ເຄີຍລືມປະເທດໄທ. ເຂົາບໍລິຈາກທັງເງິນ ຊ່ວຍທັງຂ້າວສານ ອາຫານແຫ້ງ ນ້ຳ ແລະທີ່ສຳຄັນນະ ເຂົາຊ່ວຍໝາດ້ວຍ. ເຂົາເຫັນຊີວິດໝາກໍສຳຄັນ ເຂົາຊ່ວຍເຫຼືອໝາເປັນຈຳນວນມາກ. ເຮົາກໍຂໍໃຫ້ເຂົາລວຍ ລວຍ ລວຍ ລວຍຍິ່ງຂຶ້ນ ລວຍເປັນກອບເປັນກຳ ແລະເຮົາຂໍຂອບຄຸນຢູທູບເບີຄົນລາວທຸກໆຄົນເລີຍ ທີ່ມາໃຫ້ກຳລັງໃຈຄົນໄທນະ. ເຮົາກໍຂໍກາບຂອບພະຄຸນມາ ນະ ທີ່ນີ້. ດຽວເຮົາມາດູຄວາມມີນ້ຳໃຈຂອງຢູທູບເບີທີ່ຊື່ວິນນະ ຢູທູບເບີຊາວລາວນະ ເຮົາໄປດູກັນ. ດີຄັບ ຫວັດດີຍາຍ ທຳອະໄລຢູ່? ดูน้ำค่ะ ເອົາຂອງມາຝາກ. ໂອ້ຍ ຂອບພະຄຸນຢ່າງ ສວຍນະ ຜິວສວຍມາກ. ໂອ້ຍ ສວຍໄປຢ່າງນັ້ນແຫຼະຄ່ະ. ແກ່ກໍຍັງສວຍໄງ. ອັນນີ້ຄັບ ຝາກ ນີ້ມີຂອງແບບໃນນີ້ຄົບເລີຍນະ. ຄັບ ຂອບພະຄຸນ. ແລ້ວກໍເອົານ້ຳດື່ມມາ. ມີອາຫານແມວໄໝຄັບ? ບ້ານມີແມວເຍີະ. ມີກີ່ຕົວ? ຫົກຕົວ. ຫົກຕົວ. ເອົາອາຫານແມວມາເລີຍໜູ. ໂອ້ ລະວັງ ລະວັງ ອາຫານແມວ. ໂອ້ຍ ຂອບພະຄຸນມາກເລີຍຄ່ະ. ແມວເຍີະ. ແມວເຍີະໃຊ່ ເອົາເພີ່ມມາ. ໂອ້ຍ ຂອບຄຸນເລີຍຄ່ະ. ຂອບຄຸນ ຂອບຄຸນນະຄະ. ເນີ້ຍແບບເມັດແມ່. ນີ້ກໍມີຄ່ະ. ຂອບຄຸນ. ກົວເຫລອ? ໄມ່ກົວນະ. ຊື່ອະໄລນະ? ຊື່ວິນ. ຊື່ນ້ອງວິນ. ຍິນດີໄດ້ຮູ້ຈັກ. ຄ່ະ. ໂອເຄ ພີ່ນ້ອງເອີຍເນາະ ຕູ້ຄຳກໍນັ່ງເພີນ ນັ່ງເພີນໜ້ອຍໜຶ່ງເນາະ ພີ່ນ້ອງເນາະ. ບາດນີ້ເນາະ ນີ້ພີ່ນ້ອງ ມີຢູທູບ ຫຼືວ່າພີ່ນ້ອງຊາວລາວນີ້ເນາະ ພີ່ນ້ອງ ໃຫ້ກຳລັງໃຈ. ນີ້ຕູ້ຄຳຈະອ່ານໃຫ້ເບິ່ງເນາະ ນີ້ພີ່ນ້ອງ ອັນນີ້ຄື ດຽວຕູ້ຄຳຈະຂຶ້ນໃຫ້ເບິ່ງ ດຽວຕູ້ຄຳຈະຂຶ້ນໃຫ້ເບິ່ງ ຂຶ້ນຮູບໃຫ້ເບິ່ງເນາະ. ເພິ່ນຜູ້ນີ້ນີ້ ແມ້ຈະໄມ່ໃຊ່ຄົນໄທ ແຕ່ກໍລວມເງິນໄດ້ກວ່າ 200 ລ້ານກີບ ເພື່ອໄປຊ່ວຍພີ່ນ້ອງຊາວຫາດໃຫຍ່ ທັງທີ່ໄລຍະທາງຫ່າງກັນເຍີະ ຫ່າງກັນຫຼາຍເນາະ ພີ່ນ້ອງເອີຍ. ສາວລາວນຳເງິນບໍລິຈາກ 200 ລ້ານກີບ ຊ່ວຍຜູ້ປະສົບໄພນ້ຳຖ້ວມຫາດໃຫຍ່ ຍາມເຂື່ອນແຕກກໍມາຊ່ວຍລາວ ແລ້ວຄາວນີ້ຈະນັ່ງມອງເສີຍໆ ໄມ່ຊ່ວຍອະໄລເລີຍ ໄມ່ໄດ້ເນາະ ພີ່ນ້ອງເນາະ. ໃນນີ້ກໍອ້າຍວິນ ວິນ ວິນລຽມເນາະ ຮ່ວມທຸ່ມ 100 ລ້ານ ໃຫ້ກັນຈອມພະລັງຊ່ວຍຄົນໄທນີ້ ພີ່ນ້ອງເນາະ ໃຫ້ກັນຈອມພະລັງ. ດຽວຕູ້ຄຳຈະຂຶ້ນໃຫ້ເບິ່ງເນາະ ພີ່ນ້ອງເນາະ. ນີ້ແຫຼະພີ່ນ້ອງເອີຍເນາະ ເຮົາໄດ້ເບິ່ງໄດ້ຊົມ ພີ່ນ້ອງ ເຮົາໄດ້ເຫັນແລ້ວກະຮູ້ສຶກວ່າ ຄຳວ່າລາວໄທພີ່ນ້ອງກັນເນີ້ຍ ມັນມີຢູ່ຈິງ ພີ່ນ້ອງເອີຍເນາະ ມັນມີຢູ່ຈິງ ແລະ ເຮົາເຫັນແລ້ວກະດີໃຈ ພີ່ນ້ອງເອີຍເນາະ. ສ່ວນເອື້ອຍຜູ້ນີ້ເນາະ ຜູ້ທີ່ລວບລວມເງິນບໍລິຈາກຈາກພໍ່ແມ່ພີ່ນ້ອງຊາວລາວໄດ້ກວ່າ 200 ລ້ານກີບ 300 ລ້ານກີບເນີ້ຍ ນຳມາໃຫ້ ນຳມາຊ່ວຍເຫຼືອເນາະພີ່ນ້ອງ ແລະ ປະຊາຊົນ ພີ່ນ້ອງຊາວລາວນີ້ກະຖາມວ່າ ເພິ່ນກະລ່ຳລວຍບໍ່? ອັນນີ້ເຮົາກະບໍ່ຮູ້ເນາະ ຄວາມເປັນສ່ວນຕົວເພິ່ນ ແຕ່ວ່າຫຼາຍຄົນທີ່ມອງ ທີ່ໄດ້ເບິ່ງໄດ້ຊົມ ຄອມເມັນເອົາມາເວົ້າວິພາກວິຈານນັ້ນກະ ເຄີຍມີເນາະວ່າ ໂອ້ ຄົນລາວຊັ້ນຊີ້ ແຕ່ວ່າເພິ່ນບໍລິຈາກດ້ວຍໃຈ ໃຫ້ດ້ວຍໃຈເນາະ ທີ່ເອື້ອຍຜູ້ນີ້ເພິ່ນໄດ້ລວບລວມເງິນບໍລິຈາກເນາະ. ສ່ວນວິນ ວິນລຽມ ອ້າຍວິນນີ້ກໍມາເຖິງທີ່ເລີຍ ໄປບໍລິຈາກເຖິງທີ່ເລີຍ ພີ່ນ້ອງເອີຍເນາະ. ຕາມທີ່ຕູ້ຄຳຂຶ້ນຄລິບໃຫ້ເບິ່ງຫັ້ນແຫຼະ ພີ່ນ້ອງ. ແລະ ເນຍ ຕອນນີ້ນະ ໃຜໆກໍແຊເນາະ ພີ່ນ້ອງ. ຕູ້ຄຳກໍອອກມາໃຫ້ກຳລັງໃຈເນາະ ແລ້ວກະເຫັນແບບນີ້ແລ້ວກະດີໃຈ ພີ່ນ້ອງເອີຍ. ພີ່ນ້ອງທຸກຄົນເນາະ ຢ່າໄປສົນໃຈກັບບາງກຸ່ມບາງພວກທີ່ຍັງຍຶດຕິດອະດີດ ອະດີດທີ່ມັນຜ່ານມາເນາະ. ບາງກຸ່ມຍັງຍຶດຕິດອະດີດໄວ້ຢູ່ ແຕ່ປັດຈຸບັນນີ້ຄວາມໝາຍເນຍ ຄືລາວໄທເນຍ ເປັນຊົນເຜົ່າທີ່ອອກຈາກກັນ ແລະ ເຄີຍເປັນບັນພະບຸລຸດເນຍ ລາວກັບໄທນີ້ ພີ່ນ້ອງ ບັນພະບຸລຸດອັນດຽວກັນ. ແລະ ທີ່ເຮົາເຫັນນີ້ ມັນກໍໄດ້ສະແດງອອກ ແລະ ກໍໄດ້ໃຫ້ຄຳວ່າລາວໄທພີ່ນ້ອງກັນເນຍ ມີຢູ່ຈິງ ແລະ ຊັດເຈນ ພີ່ນ້ອງເນາະ. ລາວເກີດໄພພິບັດນ້ຳຖ້ວມ, ລາວເຈີບັນຫານ້ຳຖ້ວມເຂື່ອນແຕກຫຼາຍປີກ່ອນຫັ້ນ ຫຼືວ່າລາວມີປະສົບໄພແບບນີ້ ໄທກໍບໍ່ເຄີຍທອດຖິ້ມ. ຫຼາຍຄົນກໍຄືຊິຮູ້ ຄືຊິເຫັນຕິດຕາມຂ່າວເນາະ. ພີ່ນ້ອງຊາວໄທນີ້ກໍບິນໄປຊ່ອຍເລີຍຄັບ, ນັ່ງເຄື່ອງບິນໄປຊ່ອຍເລີຍ, ຂ້າມໄປຊ່ອຍເຖິງທີ່ເລີຍ ພີ່ນ້ອງເອີຍເນາະ. ແລະ ຄົນລາວທີ່ຜູ້ເພິ່ນມີກຳລັງຊັບຫຼາຍເນຍ ເພິ່ນນັ່ງເບິ່ງເນຍ ເພິ່ນກໍເບິ່ງເສີຍໆບໍ່ໄດ້, ເພິ່ນກໍຊ່ອຍເນາະ. ຢ່າງອ້າຍວິນນີ້ ເພິ່ນກະໄດ້ມີທຸລະກິດຢູ່ໄທຮ່ວມກັນກັບພີ່ນ້ອງຄົນໄທເນາະ. ແລະ ທີ່ເອື້ອຍລາວເວົ້າ ທີ່ຢູ່ນໍເວ ເອື້ອຍຢູ່ນໍເວທີ່ລາວເວົ້ານະ ກໍຖືກຕ້ອງ. ອ້າຍວິນຊ່ອຍເບິດ ວ່າຊິເປັນໝາແມວລາວກໍຊ່ອຍ ພີ່ນ້ອງເອີຍເນາະ. ມັນທຳໃຫ້ເຫັນຊັດເຈນເລີຍ, ທຳໃຫ້ເຫັນໂດຍແທ້ຈິງວ່າ ຄຳວ່າລາວໄທພີ່ນ້ອງກັນເປັນເລື່ອງຈິງເນາະ. ບັນພະບຸລຸດກະລາວ ພີ່ນ້ອງ, ພຽງແຕ່ວ່າມີນ້ຳຂອງກັ້ນຊື່ໆເນາະ, ພຽງແຕ່ວ່າບໍ່ໄດ້ເປັນປະເທດດຽວກັນ, ເພາະວ່າໃນສະໄໝກ່ອນຫຼາຍໆປີເນາະ ຫຼາຍໆພັນປີ ເຮົາກໍຍັງບໍ່ໄດ້ເກີດດອກ, ແຕ່ເຮົາກໍຟັງຈາກເພິ່ນເລົ່າມາໃຫ້ຟັງເນາະ. ຈາກປະຫວັດສາດທີ່ເພິ່ນໄດ້ເວົ້າສູ່ຟັງນັ້ນແຫຼະ, ຊິຈິງບໍ່ຈິງເຮົາກໍບໍ່ຮູ້ເນາະ, ແຕ່ມັນຕ້ອງມີຂໍ້ມູນຈິງຫັ້ນແຫຼະ ເພິ່ນຈຶ່ງເວົ້າໄດ້ເນາະ ພີ່ນ້ອງເນາະ, ວ່າແຕ່ກ່ອນທ້າວ ໄລ່ທ້າວເນຍ ລາວໄທເນຍເປັນພີ່ນ້ອງກັນ ແລະ ບັນພະບຸລຸດຂອງໄທເນຍກໍເປັນຄົນລາວ ເປັນລາວ ພີ່ນ້ອງເນາະ. ເຫັນບໍ່? ແບ່ງແຍກອອກຈາກກັນຕັ້ງແຕ່ຊຽງຂວາງ ຊຽງຂວາງ ຊຽງອີ່ຫຍັງ ພີ່ນ້ອງ, ຊຽງຂວາງ ແລ້ວກໍຊຽງຫຍັງກໍວະ ຊຽງອີ່ຫຍັງ ແຖວເມືອງລ້ານຊ້າງນີ້ແຫຼະ. ເຫັນບໍ່? ຊຽງໃໝ່ ຊຽງເລີຍ ຊຽງເລີຍບໍ່ມີເນາະ ພີ່ນ້ອງເນາະ, ມີແຕ່ຊຽງໃໝ່ ແຖວອີ່ຫຍັງ ແຖວຊຽງລາຍ ແຖວທາງເໜືອ ຫຼືວ່າແຖວທາງໃດກໍແລ້ວແຕ່ເນາະ ສະໄໝກ່ອນເນຍ. ແຕ່ດຽວນີ້ກະມັນຈະເລີນແລ້ວ, ມັນກະປັບປ່ຽນຊື່ໝູ່ບ້ານ ຊື່ຈັງຫວັດໄປ ພີ່ນ້ອງເອີຍເນາະ, ຕາມທີ່ເພິ່ນໄດ້ເລົ່າມາ ເມືອງລ້ານຊ້າງອີ່ຫຍັງຕ່າງໆນີ້ ພີ່ນ້ອງ. ແລະ ມັນກໍມີສົງຄາມ ມີຝຣັ່ງເສດທຳໃຫ້ແຕກແຍກກັນເນາະ, ແຍກເປັນ ແຕ່ສະໄໝກ່ອນຫັ້ນນະ. ຕູ້ຄຳກໍໄດ້ອ່ານ ຫຼື ໄດ້ຟັງຈາກເພິ່ນໄດ້ເລົ່າສູ່ຟັງຫັ້ນແຫຼະ ພີ່ນ້ອງເອີຍເນາະ. ນີ້ແຫຼະທີ່ມາທີ່ໄປ ເຖິງປັດຈຸບັນເນຍ ຕູ້ຄຳ ຫຼືວ່າຄົນລຸ້ນໃໝ່ໆເນຍ ເກີດບໍ່ທັນໃນສະໄໝທີ່ມັນເກີດສົງຄາມ ເຮົາກໍບໍ່ຮູ້ເນາະ. ແຕ່ວ່າເຮົາເກີດມາໃນສະໄໝນີ້ ຍຸກນີ້ ເຮົາກໍໄດ້ຍິນເລີຍວ່າລາວໄທພີ່ນ້ອງກັນ. ຕູ້ຄຳເກີດມາກໍໄດ້ຍິນເລີຍເນາະ, ບໍ່ໄດ້ວ່າ ລາວໄທຈັ່ງຊັ້ນຈັ່ງຊີ້ ຄືຂະເໝນ ບໍ່ ພີ່ນ້ອງເອີຍເນາະ. ແລະເນຍ ພໍເຖິງຄາວເດືອດຮ້ອນ ຄາວຍາມລຳບາກ ມັນກໍທຳໃຫ້ເຫັນເລີຍວ່າ ເຮົາບໍ່ຖິ້ມກັນ ຊ່ວຍເຫຼືອກັນເນາະ ພີ່ນ້ອງ. ແລະ ທຸກຄົນກໍໃຫ້ກຳລັງໃຈເນາະ ໃຫ້ກຳລັງໃຈພີ່ນ້ອງຊາວໄທເນາະ, ຊຶ່ງມັນທຳໃຫ້ເຫັນແບບ ໂອ້ ງົດງາມແຮງອີ່ຫຼີພີ່ນ້ອງ, ສວຍງາມເນາະ. ຕູ້ຄຳກໍນັ່ງເບິ່ງຕິດຕາມເນາະ, ກໍເຫັນຫຼາຍຄົນເອົາອອກມາໃຫ້ກຳລັງໃຈ ແລະ ອອກມາຍິນດີ ແລະ ສື່ເຖິງວ່າ ໂອ້ ລາວໄທເປັນພີ່ນ້ອງກັນແທ້ເນາະ. ທ ທຳໃຫ້ຂະເໝນເນີ້ຍ ນັ້ນໄປເລີຍພີ່ນ້ອງເອີຍເນາະ ຫງາຍໄປເລີຍເນາະ ແລະ ທຳໃຫ້ບອຍຂະເໝນເນີ້ຍ ທີ່ເວົ້າເຖິງລາວໄທເນີ້ຍ ໄດ້ເຫັນວ່າສິ່ງທີ່ເຈົ້າເວົ້ານະມັນບໍ່ແມ່ນເນາະ. ນີ້ແຫຼະຄືພີ່ນ້ອງທີ່ແທ້ຈິງເນາະ. ອີ່ຫຍັງກໍແລ້ວແຕ່ ຈະເຫັນໃຈກັນເນີ້ຍ ຈະຮູ້ໃຈຄົນ ຫຼືເຫັນຫຍັງນີ້ ຍາມລຳບາກ ພີ່ນ້ອງເອີຍເນາະ ຄືຈັ່ງຊີ້ແຫຼະ. ເພິ່ນກໍທົນເບິ່ງຊື່ໆ ເບິ່ງເສີຍໆບໍ່ໄດ້ ພີ່ນ້ອງຊາວລາວເຮົາກໍໄດ້ ພີ່ນ້ອງ ພໍຊ່ອຍໄດ້ ກຳລັງຊັບເພິ່ນເຖິງ ເພິ່ນກໍໄປຮອດເຖິງ. ແລະ ເອື້ອຍຜູ້ນັ້ນເພິ່ນກໍບໍ່ຢູ່ຊື່ໆເນາະ ລວບລວມບໍລິຈາກຈາກລາວເນີ້ຍມາຊ່ອຍເຫຼືອພີ່ນ້ອງເນາະ. ມັນທຽບເທົ່າອີ່ຫຍັງບໍ່ໄດ້ພີ່ນ້ອງ ມັນມີມູນຄ່າທາງຈິດໃຈຫຼາຍເນາະ ພີ່ນ້ອງເນາະ. ໂອ້ ສຸດຍອດແຮງອີ່ຫຼີພີ່ນ້ອງເອີຍເນາະ. ຕູ້ຄຳກະຂໍຂອບບຸນຂອບຄຸນເນາະ ພີ່ນ້ອງຊາວລາວປະຊາຊົນເຮົາເນີ້ຍ ທີ່ໄດ້ຊ່ອຍເຫຼືອກັນພີ່ນ້ອງເອີຍເນາະ ທີ່ບໍ່ທອດຖິ້ມກັນ. ເຖິງແມ້ວ່າຫຼາຍໆຄົນເນາະ ບາງຄົນລາວບາງກຸ່ມກໍບໍ່ມັກ ບໍ່ຊອບວິນ ວິນລຽມ ຫຼືບໍ່ຢາກໃຫ້ເພິ່ນເນີ້ຍບໍລິຈາກ ອັນນັ້ນກໍເປັນແຄ່ບາງກຸ່ມບາງສ່ວນພີ່ນ້ອງເອີຍເນາະ. ບາງຄົນກໍອອກມາວິພາກວິຈານວ່າ ວ່າອ້າຍວິນເນີ້ຍໄປເອົາໃຈຄົນໄທ ໄປໂອຍ ໄປ ຄົນໄທເຮັດຫຍັງ ຄົນລາວເນີ້ຍທຸກຍາກລຳບາກເຍອະແຍະ ຄືບໍ່ມາຊ່ອຍ. ອັນນີ້ຄືຄົນລາວບາງກຸ່ມບາງສ່ວນທີ່ບໍ່ມັກລາວນະ ແຕ່ເຈົ້າບໍ່ໄດ້ຕິດຕາມລາວແທ້ຈິງເນາະ. ຄົນລາວ ວິນ ວິນລຽມ ລາວກໍຊ່ອຍຄືກັນ ພີ່ນ້ອງເອີຍເນາະ ລາວກໍຊ່ອຍຄືກັນ ກ່ອນລາວຊິມາມີທຸລະກິດຢູ່ໄທ. ເວລາລາວລຳບາກລາວກໍຊ່ອຍເນາະ. ແຕ່ບາງຄົນບາງກຸ່ມ ຄົນລາວບາງກຸ່ມກໍ ໂອ້ຍ ເອົາໃຈຄົນໄທໄປເຖິງໄຫນ ໂອຍຄົນໄທ. ຄືຄົນພວກເນີ້ຍ ຄືເຂົາຢາກທຳໃຫ້ຄວາມແຕກແຍກຢູ່ແລ້ວເນາະ. ແຕ່ມັນກໍເຮັດຫຍັງບໍ່ໄດ້ ເພາະວ່າຄວາມ ຄຳວ່າພີ່ນ້ອງມິດຕະພາບເນີ້ຍ ມັນຫຍັງເຂົ້າໜຽວປັ້ນເລີຍພີ່ນ້ອງເນາະ ມັນແກ່ນ. ນັ້ນແຫຼະພີ່ນ້ອງເນາະ ອັນນີ້ເຮົາກໍເວົ້າໃນເຖິງໃນສ່ວນທີ່ວ່າ ຄົນລາວບາງກຸ່ມບໍ່ມັກພີ່ນ້ອງເອີຍເນາະ ບໍ່ມັກທີ່ອ້າຍວິນ ບໍ່ມັກລາວຫັ້ນແຫຼະພີ່ນ້ອງເອີຍເນາະ ວ່າລາວເນີ້ຍໂອຍໄທ ເອົາໃຈໄທ ຈັ່ງຊີ້ນະພີ່ນ້ອງ. ທີ່ຈິງລາວກໍຊ່ອຍເບິດ ແລະ ມາເວົ້າໃນມຸມອີກມຸມໜຶ່ງເນາະ ຄວາມເປັນສິດທິຂອງໃຜມັນເນີ້ຍ ມັນກໍສິດຂອງລາວເນາະ ແຕ່ວ່າເວົ້າໃນອີກມຸມໜຶ່ງ ມັນກໍສິດຂອງອ້າຍວິນ ຫຼືວ່າ ຄືສິດຂອງຕູ້ຄຳເນີ້ຍ ຕູ້ຄຳຈະຈົກເງິນໃນກະເປົາເນີ້ຍຊ່ອຍໃຜ ມັນກໍສິດຂອງຕູ້ຄຳເນາະ. ຖ້າເວົ້າໃນມຸມນີ້ກະ ມັນກໍຈະໄປອີກແບບນີ້ ມັນສິດທິໃຜໃຜມັນ ແລ້ວແຕ່ຄວາມເພິ່ງພໍໃຈເນາະພີ່ນ້ອງ. ມັນກໍໄປອີກແບບນີ້ອີກແບບໜຶ່ງໄດ໋ພີ່ນ້ອງເອີຍເນາະ. ແຕ່ສຳລັບຕູ້ຄຳເນີ້ຍດີເນາະ ໃຫ້ກຳລັງໃຈ ແລະ ຊື່ນຊົມຄົນລາວຜູ້ທີ່ໄດ້ຊ່ອຍທາງໄທເຮົາເນາະ ຢ່າງວິນ ວິນລຽມ ບໍລິຈາກເຖິງເລີຍ ເຖິງໃນການຈອມພະລັງເລີຍພີ່ນ້ອງເອີຍເນາະ. ເອົາ ພີ່ນ້ອງ ສຳລັບຄລິບນີ້ ຖ້າວ່າຕູ້ຄຳເວົ້າຜິດພາດປະການໃດ ກໍກາບຂໍໂທດຂໍອະໄພນຳຫຼາຍໆເນາະ. ລາງເທື່ອຕູ້ຄຳອາດຈະຮູ້ເທົ່າບໍ່ເຖິງການ ກໍພິຈາລະນາເບິ່ງ ແລ້ວກໍບອກສອນກັນໄດ້ພີ່ນ້ອງເອີຍເນາະ. ເອົາ ສຳລັບຄລິບນີ້ ຕູ້ຄຳຄືຊິໄດ້ຂໍຕົວລາພໍ່ແມ່ພີ່ນ້ອງໄປເນາະ. ຢູ່ດີມີແຮງເນາະພີ່ນ້ອງເອີຍ. ກ່ອນໄປກໍຝາກ FC ພໍ່ແມ່ພີ່ນ້ອງ ກົດໄລ ກົດແຊ ກົດຕິດຕາມ ແລະ ກົດ Subscribe ໃຫ້ແດ່ເດີນະພີ່ນ້ອງເນາະ. ເອົາ ສຳລັບຄລິບນີ້ ຕູ້ຄຳຄືຊິໄດ້ຂໍຕົວກ່າວຄຳວ່າສະບາຍດີ ແລະ ສະຫວັດດີຄັບ.